ܐܬܬܐ ܡܗܝܪܬܐ ܡܪܥܝܕܬܐ ܕܗܘܢܝ̈ܐ. ܦܘܠܚܢܗ ܝܨܝܦܐ ܝܠܗ ܚܝܛܐ ܕܠܒܘܫ̈ܐ ܝܢ ܓܘܠ̈ܐ ܦܪ̈ܝܫܐ ܕܚܘܡܠܐ ܘܠܒܝܫܬܐ ܕܐܠܩܘܫ. ܫܒܘܩ ܡܢ ܐܗܐ ܡܘܗܒܬܐ، ܡܚܒܐ ܡܘܗܒܬܐ ܕܡܡܬܠܬܐ ܕܛܠܝܬ̈ܐ ܒܡܝ̈ܐ ܬܘܕܝܬܢܝ̈ܐ ܘܐܬܪܢܝ̈ܐ ܘܙܡܪܐ ܥܡ ܪܫܡܬܐ ܕܐܕܫ̈ܐ ܦܪ̈ܝܫܐ ܕܨܘܪ̈ܝܬܐ. ܐܝܪܬ ܠܗ ܒܣܝܡܐ ܐܗܐ ܦܘܠܚܢܐ ܡܢ ܝܡܐ ܕܗܝ ܒܓܪܐ ܐܝܬ ܗܘܐ ܠܗ ܐܗܐ ܡܘܗܒܬܐ. ܫܘܪܐ ܠܗ ܒܪܫܡܬܐ ܘܗܝ ܒܣܕܪܐ ܬܠܝܬܝܐ. ܨܘܪ̈ܝܬܐ ܓܫܡܢܝ ܚܕܟܡܐ ܦܪ̈ܨܘܦܐ ܝܢ ܠܘܚ̈ܐ ܟܝܢܝ̈ܐ ܒܡܦܠܚܬܐ ܕܡܢܝܢܐ ܡܢ ܓܘܢ̈ܐ ܓܘ ܚܕܐ ܨܘܪܬܐ. ܫܘܬܦܬܐ ܝܠܗ ܒܪܒܐ ܒܝܬ ܓܠܚ̈ܐ ܡܢ ܦܘܠܚܢܐ ܕܐܝܕܐ ܓܘ ܪܒܐ ܦܢܝܬ̈ܐ، ܘܒܛܠܝܬ̈ܐ ܒܡܝ̈ܐ ܦܠܝܚܐ ܝܠܗ ܥܡܗ ܡܢܝܢܐ ܡܢ ܡܡܬܠܢ̈ܐ ܝܕܝܥ̈ܐ ܠܡܬܚܐ ܕ26 ܫܢ̈ܐ. ܘܡܢ ܦܘܠܚܢܗ ܒܘܫ ܐܢܢܩܝܐ ܣܩܠܬܐ ܕܒܝܬܗ ܒܨܘܪ̈ܝܬܐ ܘܩܝܡܝܬ̈ܐ ܓܫܡܢܝ ܚܝܘܬܐ ܕܡܪܢ ܝܫܘܥ ܡܢ ܡܘܠܕܐ ܘܗܠ ܣܘܠܩܐ ܒܐܣܟܡܐ ܦܪܝܫܐ ܘܒܓܘܢ̈ܐ ܫܦܝܪ̈ܐ. ܐܢܐ ܐܢܝ ܚܙܐ ܠܘܟܘܢ ܟܘܕܢ ܓܠܐ ܬܐ مناسبات، مثلا ܐܠܩܘܫܢܝܐ ܝܠܗ، ܐܬܘܪܢܝܐ ܝܠܗ، ܐܟܪ̈ܬܐ ܐܝܬܝ، ܗܢܕܝ ܐܝܬܝ، ܟܠ ܡܢܕܝ ܐܝܬܝ، حسب طلبات الناس. ܡܢܕܝ ܝܠܗ ܐܢܝ ܦܘܫܝ̈ܬܐ ܕܐܡܪܚ ܕܚܙܐ ܠܘܟܘܢ ܕܝܬܘܢ ܒܚܙܝܐ، ܐܢܝ ܟܠܗ ܒܐܝܕܝ ܟܘܕܢܐ. ܐܢܝ ܗܡ قسم ܡܢܝܗܝ ܒܐܝܕܝ ܟܘܕܢܐ. ܡܢܕܝ ܝܠܗ ܓܪܕܢ ܘܐܢܝ ܟܠܗ ܡܢܝ ܒܐܝܕܝ ܟܘܕܢܐ. ܝܥܢܝ ܠܐ ܟܠܝܢ، ܝܥܢܝ ܫܘܠܝ ܗܕܟ ܝܠܗ. ܝܥܢܝ فنانة تشكيلية ܝܘܢ. ܓܗܐ ܟܘܕܢ ܐܢܝ، ܓܗܐ ܟܘܕܢ تمثيليات، ܓܗܐ ܟܘܕܢ حتى ܙܡܪ̈ܝܬܐ ܟܘܕܢ ܐܝܟ تقليد. ܝܥܢܝ ܕܪܝܢ ܙܡܪܬܐ ܥܕܠܬܐ ܘتمثيل ܟܘܕܢܐ. ܘܒܬܪ ܕܐܟ ܐܝܬܝ رسومات، ܗܡ رسم، رسامة ܝܘܢ. مثلا ܕܐܗܐ ܐܢܝ ܕܐܡܪܚ، ܐܝ ܒܟܬܐ ܝܠܗ، ܐܝ ܠܒܫܬܐ ܕܒܟܬܐ ܝܠܗ ܐܝ. ܐܢܝ، ܐܝ ܟܡܪ ܕܪܝܐ ܠܒܟܬܐ، ܟܠܘܫܐ ܫܩܬܐ، ܩܒܝܐ، ܦܘܫܝܐ ܡܝܙܪ ܟܠܘܫܐ ܝܠܗ ܐܕܝ. ܐܬܘܪܢܝܬܐ ܗܡ نفس الحالة. ܟܘܪܕܝܐ نفس الحالة. ܟܠ ܚܕ ܠܒܫܬܗ. ܐܢܐ ܐܝ ܫܘܠܐ ܕܝܡܝ، ܝܡܝ فنانة ܗܘܐ، ܗܡ ܐܝ مشهورة ܗܘܐ، ܐܣܬܪ ܙܪܥ. ܐܢܐ ܟܘܬ ܦܠܚܐ ܗܘܐ ܐܢ ܫܘܠܝ، ܐܢܐ ܐܝ ܢܩܠܐ ܠܐ ܚܝܛܢ ܗܘܐ، ܠܐ ܥܒܕܢ ܗܘܐ ܐܢ ܫܘܠܐ. ܝܥܢܝ ܐܝ ܗܘܐ. ܒܒܝ ܐܡܪ ܗܘܐ، ܨܢܝܬܐ ܕܝܡܟ ܐܫܩܠ ܠܗ، ܫܘܠܗ ܐܫܩܠ ܠܗ. ܐܡܝܪܝ ܐܢܐ ܗܪ ܚܝܪܐ ܒܚܝܪܐ ܓܗ ܟܕܢ ܡܝܠܗ ܒܥܒܕܐ. ܝܥܢܝ عقل ܕܝܝ، ܝܥܢܝ كبيرة ܟܡܫܓܠ، ܝܥܢܝ ܠܐ ܟܥܨ ܟܘ ܡܢܕܝ ܐܠܝ. ܡܕ ܐܪܝܢ ܓܗ لازم ܕܥܒܕܢ ܘشغل ܐܝܕܝ ܟܒܝܪ، ܐܠܐ ܫܘܠ ܕܐܝܕܝ. ܐܢܝ ܕܐܗܐ ܟܡ ܥܒܕܢ، ܐܢܝ ܓܠܐ ܟܘܕܢ. ܟܘܕ ܠܝ ܟܡܪܝ ܠܝ ܟܡܚܒܪܝ ܠܝ ܛܘܣܝ ܟܘܕܢ، ܐܢܝ ܕܐܓܘܪܐ ܝܠܗ مثلا. ܐܢܝ ܕܐܟܠܨ ܠܝ ܕܐܡܪܚ ܡܠܒܫܬܐ. ܡܕܝ رسم، رسم ܐܝܬܝ تقريبا 38 ܫܢ̈ܐ، 39 ܫܢ̈ܐ ܒܪܣܡܐ. أول صورة ܕܪܣܡ ܠܝ ܕܚܕ شخص. ܟܡ ܪܣܡܢ بدون تلوين، قلم، ܝܥܢܝ رصاص كرتون. ܒܣ ܟܡ ܥܒܕܢ بشع. بداية حرب ܝܗܘܐ ܕܝܢ ܘܐܝܪܢ. ܗܕܟ ܝܥܢܝ ܟܡ ܡܠܝܢ ܕܩܛܠ ܠܝ ܕܕܘ، ܟܡ ܡܠܝܢ ܥܝܢܗ ܟܡ ܕܕܘ. ܐܬܐ ܠܗ مشرف ܡܘܨܠ ܟܡ ܚܙܐ ܠܗ، ܟܡ ܕܪܐ ܠܗ معرض، ܐܡܝܪܗ هذا هيك يستاهل. ܟܡ ܫܩܠܝ ܠܗ. ܐܝ أول لوحة ܐܝ ܪܣܡ ܠܝ، ܡܘ ܥܕܐ ܐܝ ܝܥܢܝ ܕܐܡܪܚ، ܒܣ ܟܘܕ ܐܢܐ بصف ثالث ابتدائي ܪܣܡܢ ܗܘܐ. ܡܣܝܪ معلمة ܕܝܝ ܗܘܐ، ܡܡܟܚܣܐ ܗܘܐ ܠܝ كبيرة، ܐܡܪ ܗܠ ܒܠܟ ܠدروسات ܒܣ ܪܣܡܬ. ܐܝܡ ܐܝ ܚܝܪܐ ܗܘܐ، ܕܪܙܐ ܗܘܐ ܐܢܐ ܘܠܐ ܒܫܪܚܐ ܠܣܒܘܪܐ، ܐܢܐ ܒܪܣܡܐ. ܝܥܢܝ ܟܘܕ ܥܡܪܝ ܐܢܐ صف ثالث ابتدائي ܐܢܐ ܒܪܣܡܐ. حتى ܡܙ ܐܘܠ ܐܡܪ ܐܬܝ ܥܝܢܐ ܡܒܬܪܐ، ܐܢܐ ܚܝܪܢ ܡܢ ܟܝܠܐ ܥܝܢܐ ܡܒܬܪܐ ܘܢ ܒܙܕܐ ܡܢܗ، ܚܦܬ ܥܝܢܐ ܚܢܐ. ܐܝ حرام. ܘܗܪ ܩܪܐ ܠܝ ܒܪܣܡ، ܩܪܐ لي ܒܪܣܡ، ܪܣܡ لي لوحات، ܪܣܡ لي شخصيات، ܝܥܢܝ كبيرة حلوة. ܐܝܬܢ لوحة خمسة ألوان، ܐܫܬܐ ألوان ܟܘܒܠܐ ܬܐ ܚܕ ܡܢܕܝ. ܚܘܚܢ ܬܐ ܚܕ ܡܢܕܝ. مثلا ܐܝܬ ܟܘܣܐ غير شكل، ܬܠܬܐ ألوان. ܐܝܬܢ ܡܢܕܝܢ̈ܐ ܕܐܗܐ ܦܬܐ ܬܠܬܐ ألوان ܕܪܝܢ. ܣܡܘܩܐ، ܫܥܘܬܐ، ܚܘܪܐ. ܐܝܬܢ ܝܥܢܝ ܬܐ ܟܠ ܡܢܕܝ، ܝܥܢܝ حتى ܠܒܫܬܐ، حتى ܝܥܢܝ ܡܘܠܕܝ ܒܕ ܠܐ ܕܝܟ ܦܝܫ ܐܢܫܐ ܠܐ فنان، ܕܝܟ ܠܐ ܝܥܢܝ ܠܐ ܟܥܨ ܟܘ ܡܢܕܝ. ܟܡ ܡܠܦܢܗ ܗܡܢ̈ܐ. ܐܬܐ ܠܗ ܒܪܬܐ كلية ܡܢ ܟܪܟܘܟ ܐܬܐ ܠܗ ܓܒܝ، طالبة. ܐܡܝܪܗ ܒܣ ܐܡܝܪܝ ܡܚܙܝܢ ܛܠܟܝ ܕܐܟܝ ܝܠܗ رسومات ܕܝܝ. ܐܡܝܪܝ ܐܬܐ ܠܟܝ ܡܢ ܥܢܟܒܐ ܘܠܐܟܐ، ܒܣ ܕܡܚܙܝܬܝ ܠܗ؟ ܐܡܝܪܗ ܐܝ. ܐܡܝܪܝ ܥܝܢܝ ܡܢ ܕܐܢܐ ܟܡ ܕܪܢܟܝ مئات. أحسن رسم ܐܝܬܠܟܝ. ܟܡ ܫܓܥܢܗ، ܟܒܝܪܐ ܟܡ ܫܓܥܢ. ܐܡܝܪܗ ܛܠܝ منظمة ܚܕ ܝܘܡܐ، ܦܬܘܚ دورة، ܚܕ 40 ܝܘܡܐ، ܬܪܝ ܝܪ̈ܚܐ، ܡܘܠܦ ܠܗ ܟܠ ܡܢܕܝ. ܐܡܝܪܝ ܐܢܐ ܥܕܘܠܐ ܝܘܢ ܟܝܬܐ، ܐܘܢ ܡܠܦܢ ܟܠ ܐܢܝ، ܐܢܐ ܙܝܠ ܕܪܢܝ ܠܒܐ ܐܚܪܢܐ لازم ܐܟܐ. ܟܐ ܠܝ. ܠܐ، ܠܐ موافق ܠܝ. ܫܘܪܟܬܐ معارض كبيرة ܘܢܘܬܐ ܐܢܐ، ܝܥܢܝ ܟܠܗ ܕܝܝ. ܘܢܘܬܐ ܡܙܘܢܐ، ܒܕܗܘܟ، ܕܓܐ ܚܪܬܐ ܒܚܫܝܩܐ، ܒܣ ܡܙܘܢܐ. ܘܐܟܐ ܒܐܠܩܘܫ ܘܢܘܬܐ ܗܡܝ ܡܢ ܙܘܢܐ ܡܢ زمان. ܕܐܗܐ ܠܐ، ܕܟܡ ܚܒܪܝ ܠܝ جماعة كبير ܡܢ ܕܗܘܟ، ܟܡ ܒܣ ܡܬܠܐ ܐܡܢܚ ܟܠܗ، ܐܚܢܝ، ܝܥܢܝ ܟܘܕܝ معرض ܓܘ ܫܘܩܐ. ܐܡܝܪܝ ܠܐ والله ܐܢܐ ܠܐ ܒܝܕ ܡܬܝܢ ܐܡܢܝ، ܝܥܢܝ، ܟܒܢܝ ܬܬܝܟܐ ܝܬܐ ܐܡܢܝ. حتى ܐܚܬܝ لعابات ܘܢܘܬܐ ܕܐܡܪܚ ܐܠܩܘܫܢܝܐ ܣܘܬ ܩܡܝܬܐ ܘܣܘܝܬܐ ܘܟܠܗ ܕܐ ܡܨܘܪܚ ܠܗ ܒܚܙܚ ܠܗ. ܒܣ مع الأسف ܐܬ فن ܕܝܬܝ ܘܐܬ ܡܢܕܝ ܕܝܬܝ، ܐܬ مشروع ܚܠܘܝܐ ܩܥܐ ܠܝܬܝ. مسرحيات ܘܢܘܬܐ 13 ܓܘ اتحاد قاعة. ܐܝ ܥܠ ܒܛܝܐ ܩܘܕܢ ܘܠܐ. ܐܢܐ ܠܐ ܫܩܠܢ ܦܪܝܢ ܘܠܐ ܬܐ ممثلين ܕܝܝ. ܦܐܡܝܪܝ ܫܘܕܪܐ ܐܢܝ. مسرحيات ܘܢܘܬܐ وطنية، ܘܢܘܬܐ دينية، ܘܢܘܬܐ عام ܗܪ عادي. نقد. ܬܡܐ ܠܐ ܦܝܫ ܟܘܕܢ ܒܐܝ، ܝܥܢܝ ܟܠ مسرحية ܕܥܒܕܢ ܘܠܐ باتحاد، ܛܘܠܘܬܐ 3 ܣܥ̈ܐ ܗܕܟ. ܬܠܬܐ ܡܥܪܕܢ ܘܠܐ. ܐܢܫ̈ܐ ܟܒܥܝ ܐܡܪܝ عروض، عروض ܟܒܥܚ ܠܗ ܝܥܢܝ. ܟܒܥܝ ܠܗ ܐܢܫ̈ܐ ܝܥܢܝ تمثيل ܕܝܝ، مسرحية ܕܝܝ. ܦܐܢܝ ܕܗܪ ܦܝܫ ܟܘܕܢ ܝܥܢܝ ܥܠ ܒܛܝܐ ܩܘ ܒܬܡܐ، ܟܘܕܢ ܕܗܐ ܒܬܘܬܐ، بث مباشر. مثلا، ܐܢܝܐ تمثيلية قديمة، ܓܢܢ ܒܝܬܐ قديم. ܐܢܝܐ ܕܗܐ، ܓܢܢ ܒܝܬܐ ܕܗܐ. ܐܢܝܐ قديم ܒܚܕܐ ܓܗܐ ܠܒܝܫܬܐ قديمة ܟܘܝܐ. وحتى ܡܚܟܝܬܐ ܩܡܝܬܐ ܬܘܝܐ، ܝܥܢܝ ܣܘܢ ܒܒܘܬܐ. ممثلين ܕܝܝ، ܐܝܬܝ ممثلين، ܐܝܬ 16 ܫܢ̈ܐ ܐܡܝ. ممثلين. ܐܝܬܝ ܢܘܝܠ ܚܢܘܢܐ، ܘܐܠܢܣܚ ܗܡ ܡܚܟܘܬܘܢ ܐܡܗ. ܗܡ شاعر ܝܠܗ وممثل، ممثل ܝܠܗ ܗܡ. ܗܡ ܐܝܬܝ سعيد ܣܠܘ ܗܡ. ܗܡ ܐܝܬ 16 ܫܢ̈ܐ ܐܡܝ. ܗܡ شاعر وممثل ܝܠܗ. ܡܕܝܠ ܐܒܠܚܕ ܗܡ أحسن ممثل ܝܠܗ، ܗܡ شاعر وممثل. ܘܡܕܝܠ ܐܢܫ̈ܐ، ܐܝܬ ܗܘܐ ܠܝ ܐܢܫ̈ܐ ܟܒܝܪ̈ܐ، ܐܝܓܗ ܓܘܪܝ، ܟܝܙܝ. ܘܕܐܗܐ ܐܢܝ ܡܬܐ ܚܕ ܩܨܐ ܟܠܐ ܠܢ تمثيل. والله ܟܚܪܝ ܠܒܝ ܐܢܫ̈ܐ، يلا ܩܐ ܟܠܐ ܠܘܟܘܢ، ܩܐ ܟܠܐ ܠܘܟܘܢ، ܩܐ، ܐܡܝܪܢ ما يخالف. ܘܝ بلاش مجانا ܟܘܕܚ ܠܗ. ܝܥܢܝ ܠܝܬܢ دعم ܟܘܢ ܫܪ مجانا. ܝܥܢܝ ܕܐܡܪܬ ܓܓܬܐ ܐܝܬܢ تمثيلية ܐܢܐ ܚܕ 200,000 ܕܪܢ ܡܢ ܓܝܒܝ ܠتمثيلية. يا حرام. ܘܗܕܟ، ܘܗܪ ܗܕܟ ܟܒܢ. ܕܐܗܐ ܠܐ ܟܗܝܢ، ܟܘܕ ܟܡ ܫܘܠܐ، مثلا ܕܐܗܐ ܐܘܫܥܢ ܕܦܬܠܐ، ܝܬܘܢ ساعة 6 ܩܕܡܬܐ ܠܚܝܛܐ، ܗܠ ساعة 1:30 ܐܚܢܐ ܒܚܝܛܐ. ܐܢܝ، ܒܘܫ ܝܬܘܢ ܫܘܠܐ. ܕܪܝܫܐ. وما يخالف، ܕܐܡܝܪܝ ܐܘ ܒܝܢ ܐܚܢܐ، ܟܘܕ ܫܕܟ ܟܗܝܢ، ܟܡܦܩܢ ܡܢܕܝ ܚܠܘܝܐ. ܒܪܝܐ ܦܠܚ ܠܝ، ܥܒܕ ܠܝ أول ܓܗܐ ܡܬܝ ܠܝ التمثال ܡܪܬܝ ܡܪܝܡ ܕܗܘܟ. ܟܡ ܙܒܢܢ. قاعدة ܕܝܗ، 100 بلوك ܐܢܐ ܒܢܐ ܠܝ. ܒܓܢܝ. ܒܣ ܬܪܝ عمال ܗܘܐ ܒܓܘܠܝ ܟܡܢܬ ܗܘܝ. ܟܘܕ ܓܪܫ ܠܗ، ܐܡܝܪܝ ܠܐ ܗܡ مغارة ܕܝ ܥܒܕܢܗ. ܗܡ مغارة ܟܡ ܒܢܝܢܗ ܐܢܐ، ܡܬܝ ܠܝ ܟܐܦܐ ܪܒܐ ܒܘܙܝܐ ܘܟܡ ܒܢܝܢܗ ܗܡܝ. ܘسقف ܕܝܗ ܟܠܗ ܟܡ ܥܒܕܢܗ ܒܢܝ، ܝܕܥܚ على أساس ܬܠܓܐ ܕܟܐ ܘܓܡܝܕܐ، جليد ܕܝܗ. ܒܬܪ ܕܐܟ ܒܢܐ ܠܝ ܟܐܦܐ ܗܕܟ ܥܒܕ ܠܝ ديكور. ܠܐ ܐܡܝܪܝ ܠܐ ܗܡ عشا ܚܪܐ ܕܝ ܥܒܕܢܗ. ܗܡ ܗܘܐ ܩܡ ܠܝ ܡܬܝ ܠܝ ܦܠܝܬܬ ܘحداد، حدادة ܐܬܐ ܠܗ ܟܡ ܩܝܨ ܠܝ ܠܗ. ܐܡܝܪܝ ܠܐ ܗܡ ܡܪܝ ܝܘܚܢܢ ܕܝ ܥܒܕܢܗ، ܡܥܡܘܕܝܫܘܥ. ܥܒܕ ܠܝ ܡܠܟܐ ܥܓܡܝ، ܡܬܘܝܐ هدايا، ܬܐ ܓܘ ܦܝܬܐ ܬܐ ܝܫܘܥ. ܒܬܪ ܕܐܟ ܥܒܕ ܠܝ ܝܫܘܥ ܗܡ ܒܣܩܐ ܘܬܠܡܝܕܝܗ ܠܫܡܝܐ. ܝܥܢܝ ܟܠ حياة ܕܝܫܘܥ ܟܡ ܥܒܕܢܗ. حياة السيد المسيح ܟܠܗ ܥܒܕ ܠܝ. فمفتوحة ܝܠܗ ܝܥܢܝ. ܝܥܢܝ ܠܐ ܓܠܩܢ ܟܘ ܓܗܐ. ܘܕܐܗܐ ܟܒܢ ܓܕܢܗ، ܡܢ ܩܪܐ ܠܝ ܒܪܣܡ ܕܐܗܐ ܚܪܬܐ ܟܠܗ ܟܝܙ الألوان ܕܝܗ ܡܛܪܐ ܘܫܡܫܐ ܘܗܕܟ ܡܢܕܝܢ̈ܐ. ܐܝ ܦܐܢܐ ܩܪܐ ܠܝ ܒܪܣܡ ܠܐ ܚܠܨܢ ܗܠ ܒܝܠܕܐ، لازم ܐܢܐ ܐܝܬ ܫܘܠܐ ܚܝܛܐ ܕܐܗܐ. صعوبات، ܟܠ ܡܢܕܝ ܒܚܙܝܐ. ܘܚ ܒܟܗܝܐ، ܘܚ ܒܢܗܝܐ. ܘܐܡܝܪܐ ܠܝ ܩܡ ܚܕ ܒܝܢܐ، ܕܐܗܐ ܐܢ لعابة ܕܐܝܬ ܠܝ 200 لعابة ܕܥܒܕܝ ܠܝ، ܟܒܢ ܕܥܒܕܢ ܠܝ متحف. منظمات ܟܝܬܐ ܟܡܚܟܚ، ܟܡܐܘܪܝܡܚ، ܟܡܦܠܛܝܡܚ، ܠܐ ܟܕܪܝ ܒܠܐ. ܝܥܢܝ ܐܢܐ ܒܕ ܡܐ، ܐܝܟܐ ܥܪܕܢ ܠܗ ܐܘ ܩܕ ܟܒܢ ܕܥܒܕܢ ܠܝ متحف. ܝܥܢܝ فن ܐܟܐ ضيعܐ ܝܠܗ ܘܡܪܙܠܐ ܝܠܗ. فن بعراق ܠܐ ܟܕܪܝ ܠܒܠܐ. والله ܟܠܗ ܟܐܡܪܝ ܠܝ ܒܣ ܗܝ ܦܠܘܛ ܐܟܐ ܙܐ ܕܟ ܦܝܫܬ. ܝܥܢܝ ܡܐ ܕܢ ܒܐܢܐ ܐܟܐ ܟܠܗ ܟܝܒܝ ܢܝܒܝ ܟܝܙܠ بلاش. ܠܐ ܚܕܐ قاعة، ܠܐ ܚܕ ܡܢܕܝ، ܠܐ ܚܕܐ.